ເອົາເນາະ ບາດນີ້ຊິມາຕັດໄມ້ສານກະສົມເນາະ. ຕັດໄມ້ສານກະສົມນີ້ກະຍາກພໍສົມຄວນເດ້ ເວລາເຮົາຊິຕັດ ຕ້ອງໄປຕັດຢູ່ກໍມັນເນາະ ຕັດ. ຕັດແລ້ວກໍດຶງລົງມາ ກໍມາຕັດມາຊອຍ ຊອຍ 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 ຫາຕັດແໜງມັນອອກເສຍກ່ອນ. ຕັດແໜງມັນອອກແລ້ວ ເຮົາກໍເອົາມາຂຶ້ນລົດໄຖ ທີ່ເຮົາຂັບລົດໄຖນະ ແກ່ ບໍ່ມີຫຍັງແກ່ ມີແຕ່ລົດໄຖນະ. ຕັດແລ້ວ ເຮົາກໍໄປເອົາອີກລຳໜຶ່ງເນາະ ເພື່ອວ່າມັນຊິບໍ່ພໍ ໄປເອົາອີກລຳນ້ອຍລຳໜຶ່ງ ເພື່ອວ່າມັນບໍ່ພໍເດ້. ກໍຕັດອີກ ຕັດນີ້ ຕັດລຳນ້ອຍ ມັນບໍ່ພໍ. ພ້າກໍລ່ອນເນາະ ເພື່ອຕັດໄມ້ແລ້ວນະ. ໂອ້ ພ້ານະກໍບໍ່ເປັນໃຈເລີຍເນາະ ພ້າຊື້ເຂົາມາເນາະ ປະມານດວງ 100 ກວ່າບາດນີ້ລະ ພ້າກໍຕັດໄມ້. ຕັດໄມ້ຄັ້ງແລກກໍລ່ອນຄັບ. ແຕກດຽວບໍ່ເຊັນ. ພ້າ ຫຼັງຈາກນັ້ນເຮົາກໍອືບກໍ່ໄຟເນາະ ອືບກໍ່ໄຟແລ້ວເຮົາກໍຊິໄປ ເມືອບ້ານເຮົາກໍຊິໄປເຫຼົາໄມ້ເນາະ ເຫຼົາໄມ້ຈັກສານເນາະ. ບັດຕອນເຫຼົານີ້ຊິບໍ່ໄດ້ຖ່າຍຄລິບນະ ຊິມາຕັດເອົາຕອນຈັກໂລດເນາະ ຕອນສານເລີຍເນາະ. ວິທີການສານກະສົມນີ້ກະໃຫ້ເຂົາມາສອນໃຫ້ເນາະ ເຂົາມາ ຜູ້ສອນໃຫ້ກະຫຼົງໆລືມໆດອກ ບໍ່ຄ່ອຍໄວປານໃດເນາະ. ຫຼັງຈາກເຮົາກໍ່ໆໄປແລ້ວກໍ ມັນກໍຊິເປັນຮູບຮ່າງກະສົມເນາະ ຮູບຮ່າງກະສົມ ແລ້ວກະນີ້ເນາະ ມັນກໍຈົບທີ່ເປັນກະສົມຮູບງາມແບບນີ້ເນາະ. ຫຼັງຈາກນັ້ນມັນກໍແລ້ວເນາະ ກະສົມເຮົາເນາະ ກະສົມຄາງໄກ່ຕີເຮົາ. ໃນທີ່ສຸດກໍເສັດຮຽບຮ້ອຍແລ້ວເນາະ ກະສົມຄາງໄກ່ ພ້ອມໃຊ້ງານໄດ້ເນາະ ບາດນີ້ເນາະ.